ཡ་ཇུ་ལེ། ཏེ་ནེ་ད་ཏེ་ནེ་ཡི་ཀ་སྐུ་མདུན་ནེ་ཏེ་ནེ་ཞབས་བརྟན་ཏེ་ནེ་ང་དང་མཇུག་མའི་ཡ་ཟུག་པོ་ཨིན་ནོག་ཇུ། ཏེ་རིང་ཏེ་ནེ་ཡི་ཀ་ཁྱོད་ཐོག་ཕུལ་ཁ་ནང་བཞིན་ཕྱག་ན་པདྨོའི་བྱིན་རླབས་བདུད་རྩིའི་རྒྱུན། བདག་སོགས་སྙིང་གི་ཟུངས་སུ་རྟག་སྨིན་ཅིང་། བཀའ་བཞིན་སྒྲུབ་པའི་མཆོད་པ་རབ་མཉེས་ནས། ཀུན་བཟང་སྤྱོད་མཆོག་རྒྱ་མཚོ་མཐར་སོན་ཤོག། རྨད་བྱུང་སྲས་བཅས་རྒྱལ་བའི་བྱིན་རླབས་དང་། རྟེན་འབྲེལ་བསླུ་བ་མེད་པའི་བདེན་པ་དང་། བདག་གི་ལྷག་བསམ་དག་པའི་མཐུ་སྟོབས་ཀྱིས། སྨོན་པའི་དོན་ཀུན་བདེ་བླག་མྱུར་འགྲུབ་ཤོག་ཞུས་སེ་ཏེ་བོ་ཏེ་ནེ་ང་དང་མཇུག་མ་སྐྱོད་པ་ཏེ་ནེ་ཏེ་རིང་ད་ཏེ་ནེ་ང་དང་སྐུ་མདུན་ནེ་ཞབས་བརྟན་པོ་ཏེ་ནེ་ཚང་མ་ཞིག་ཚར་ཁན་ཙོགས་ཤིག་འོ་ད་འོ་ཟུག་ཤིག་ཨིན་ནོག་ཇུ། སྐྱོད་པ་ད་མཇུག་མའི་ཀ་ཡི་དག་ས་ཁ་ཏང་ཚིག་པོ་ཟུག་ཞུ་ན། ངོ་མ་ཏེ་ནེ་དང་པོ་ཕྱག་ན་པདྨོའི་བྱིན་རླབས་བདུད་རྩིའི་རྒྱུན་ཞུ་ར་ཏེ་ནེ་ཕྱག་ན་པདྨོ་ཞུ་ན་ཏེ་ནེ་རྒྱལ་བ་རིན་པོ་ཆེ་ཞུས་ཏེ་ན་ཕྱག་ན་པདྨོ་ཞུས་ཏེ་སྤྱན་རས་གཟིགས་ཀྱི་རྣམ་སྤྲུལ་སྤྱན་རས་གཟིགས་མིའི་རྣམ་པར་སྤྲུལ་པ་ཏེ་ནེ་ཕྱག་ན་པདྨོ། ཕྱག་ན་པདྨོའི་བྱིན་རླབས་བདུད་རྩིའི་རྒྱུན། བདག་སོགས་སྙིང་གི་ཟུངས་སུ་རྟག་སྨིན་ཅིང་ཞུ་ཅེས་དང་ཕྱག་ན་པདྨོ་ཁོང་ངི་བྱིན་རླབས་སྐུ་གསུང་ཐུགས་ཀྱི་བྱིན་རླབས་པོ་བདུད་རྩི་ཏེ་ནེ་ང་དང་དཔེ་བོར་ཏེ་ཏེ་སྐུ་གསུང་ཐུགས་ཀྱི་ཏེ་ནེ་བྱིན་རླབས་བདུད་རྩི་ཙོགས་པོ་ཏེ་སེ་རྒྱུན་པོ་ཁྱེར་ཏེ་ན་ཏེ་སེ་བདུད་རྩི་སེ་རྒྱུན་པོ་བདག་སོགས་ཏེ་ནེ་སྙིང་གི་ཟུངས་སུ་རྟག་སྨིན་ཅིང་ཏེ་ནེ་ང་དང་འགྲོ་བ་སེམས་ཅན་ནི་སྙིང་དཀྱིལ་ལ་ཏེ་ནེ་ང་དང་རྟག་ཏུ་སྨིན་ཅིང་ཞུས་ཏེ་ནོག་ལ། སྨིན་ན་སྨིན་ཅིང་ཞུས། ཕྱག་ན་པདྨོ་ཁོང་ངི་ཏེ་ནེ་སྐུ་གསུང་ཐུགས་ཀྱི་ཏེ་ནེ་བྱིན་རླབས་ཏེ་ནེ་ཀ་ཟུག་ཞིག་ཡོད་ན་ཏེ་ཚང་མ་བདུད་རྩི་ཡི་རྒྱུན་ནང་བཞིན་ཏེ་ནེ་ང་དང་འགྲོ་བ་སེམས་ཅན་ནི་ཏེ་ནེ་སྙིང་གི་ཟུངས་སུ་རྟག་ཏུ་སྨིན་ཏེ་ཨ་ལ་སྨིན་པ་ཟེར་ན་ང་དང་སྨིན་བྱེད་དུ་ལོ་ཏོག་སྨིན་བྱེད་ཞུ་ནོག་པ་ལ། སྨིན་ནེ་ཏེ་ནེ་ཁོང་ཏེ་ནེ་རྒྱལ་བ་བསྟན་འཛིན་རྒྱ་མཚོ་སེ་བཀའ་བཞིན་སྒྲུབ་པའི་མཆོད་པ་རབ་མཉེས་ནས་ཁོང་གསུང་བཀའ་ནང་བཞིན་ཏེ་ནེ་བཀའ་བཞིན་སྒྲུབ་པའི་ཐོག་ནེ་ཏེ་ནེ་མཆོད་པའི་རབ་མཉེས་ནས་རྒྱལ་བ་བསྟན་འཛིན་རྒྱ་མཚོ་ཏེ་ནེ་གསུང་བཀའ་ནང་བཞིན་ཁོང་གསུང་བཀའ་ནང་བཞིན་ང་ཏི་བཀའ་ནང་བཞིན་སྒྲུབ་པའི་སྒོ་ནེ་ཏེ་ནེ་སྒྲུབ་པའི་མཆོད་པ་ཏེ་ནེ་ཕུལ་ཏེ་ཏེ་ནེ་རབ་ཏུ་མཉེས་པ་ཏེ་ནེ་ཁོང་དང་ཏེ་ནེ་ཨ་ཟུག་ཅོ་ཅེས་པོ་ནོག་ལ། ད་ང་དང་སྐུ་མདུན་ནེ་ཏེ་ནེ་གསུང་བཀའ་ནང་བཞིན་ཏེ་ནེ་ང་དང་སྒྲུབ་ན་ཏེ་བོ་ཁྱེར་ཏེ་ན་ཅི་ནོག་ཟེར་ན་མཆོད་པ་རྣམས་ཀྱི་ནང་ནས་མཆོག་ཏུ་གྲུབ་པ་ཏེ་ནེ་སྒྲུབ་པའི་མཆོད་པ་ཞུས་ཏེ་ད་བཀའ་བཞིན་སྒྲུབ་པའི་མཆོད་པ་ཞུས་ཏེ་ཁོང་གསུང་བཀའ་ནང་བཞིན་ང་དང་ལག་ལེན་ཀ་ཁྱོངས་སེ་ཟུག་ཅོ་ན་ཁོང་ཐུགས་མཉེས་ས་ཡོད་ཀྱག། ཁོང་ཐུགས་རྒྱལ་ས་ནོག་ལ། བླ་མ་ཀ་ཟུག་ཞིག་ཡིན་ན་བླ་མའི་གསུང་བཀའ་ནང་བཞིན་ང་དང་ལག་ལེན་ཀ་ཁྱོངས་ན་ཏེ་ནེ་བླ་མ་དགྱེས་པའི་ཏེ་ནེ་མཆོད་སྤྲིན་མཆོད་པ་ནང་ཚང་མའི་ནང་ནས་མཆོག་ཏུ་གྱུར་པ་ཡིན་ཞུ་ན་ཏེ་ནང་བཞིན་ཏེ་ནེ་ཁོང་གསུང་བཀའ་ནེ་ཏེ་ནེ་ནང་བཞིན་ཏེ་ནེ་ང་ཏི་ལག་ལེན་ཀ་ཁྱོངས་སེ་ན་ང་ཟུག་ཅོས་སེ་ཁོང་ང་མཆོད་པ་ཕུལ་ཅེས་ཞུས་ཏེ་ན་བཀའ་བཞིན་སྒྲུབ་པའི་མཆོད་པ་རབ་མཉེས་ནས་ཟེར་ན་མཉེས་ཞུ་ཁན་པོ་ཁྱེར་ཏེ་ན་ད་ཁོང་ཏེ་ནེ་མཉེས་ཞུ་ཁན་པོ་ཐག་ཉེ་མེད་གང་གོ་ཅེས་ཟེར་ཏེ་ན་ག་ལ། ད་ཏེ་ཨི་ཟུག་ནེམ་སྣ་ཚོགས་ཡོད་ཅེས་འདུག་ས་མང་པོ་གསུངས་འདུག། ཏེ་ནེ་ད་ཡིན་ནའང་དག་ས་ཡི་ཀ་ཏེ་ནེ་བཀའ་བཞིན་སྒྲུབ་པའི་མཆོད་པ་རབ་མཉེས་ནས་ཟེར་ན་ཁོང་གསུང་བཀའ་ནང་བཞིན་ཏེ་ནེ་ང་དང་སྒྲུབ་སྟེ་ཏེ་ནེ་ཡིད་བཞིན་ནོར་བུ་ཁོང་དང་ཏེ་ནེ་སེམས་ཐག་ཉེ་མོ་ཅོ་ཅེས་པོ་ཟེར་ཏེ་ན་ག་ལ། ང་དང་པ་ཐག་ཉེ་མོ་ཨ་ཟུག་ཆ་ཅེས་པོ་ཆ་ཅེས་ཡིད་བཞིན་ནོར་བུའི་བྱིན་རླབས་དུས་རྒྱུན་དུ་འཇུག་ཅེས་ཨ་ཟུག་ཞུས་སེ་ན་ག་ལ། བཀའ་བཞིན་སྒྲུབ་པའི་མཆོད་པ་རབ་མཉེས་ནས། ཀུན་བཟང་སྤྱོད་མཆོག་རྒྱ་མཚོ་མཐར་ཕྱིན་ཤོག། ཁོང་གསུང་བཀའ་ནང་བཞིན་ཏེ་ནེ་ང་ཏི་ལག་ལེན་ཀ་ཁྱོངས་པ་ཙམ་དུ་མ་ཚད་ཏེ་ནེ་ང་ཏི་སྤྱོད་པ་བོ་ཁྱེར་ཏེ་ན་འཕགས་པ་ཀུན་ཏུ་བཟང་པོའི་ཏེ་ནེ་སྤྱོད་པ་ནང་བཞིན་ཏེ་ནེ་སྤྱོད་པ་མང་པོ་ཡོད་ཏེ་ན་སྤྱོད་པ་རྒྱ་མཚོ་ནང་བཞིན་ཏེ་ནང་བཞིན་ཏེ་ནེ་ང་དང་སྤྱོད་པ་བོའང་ཏེ་ནེ་སྒོ་གསུམ་གྱི་སྤྱོད་པ་བོའང་མཐར་ཕྱིན་པ་ཞིག་ཡོང་བར་ཤོག་ཞུས་ཏེ་ན་ག་ལ། མཐར་སོན་པར་ཤོག་ཞུས་ཏེ་ན། ད་སྐྱོད་ཕྱག་ན་པདྨོ་ཏེ་ནེ་རྒྱལ་བ་བསྟན་འཛིན་རྒྱ་མཚོ་སེ་ཏེ་ནེ་སྐུ་གསུམ་ཡི་སྐུ་གསུང་ཐུགས་ཀྱི་ཏེ་ནེ་བྱིན་རླབས་ཀྱི་བདུད་རྩི་གི་རྒྱུན་པོ་ཁྱེར་ཏེ་ན་ང་དང་གདུལ་བྱ་བོ་ནི་སྙིང་གི་ཟུངས་སུ་རྟག་ཏུ་དུས་རྟག་ཏུ་སྨིན་ཅིང་། སྨིན་པ་ཙམ་དུ་མ་ཚད་ཏེ་ནེ་ཡིད་བཞིན་ནོར་བུའི་ཏེ་ནེ་གསུང་བཀའ་ནང་བཞིན་བཀའ་ནང་བཞིན་ང་ཏི་སྒྲུབ་པ་དང་སྒྲུབ་ཅེས་སྒྲུབ་པའི་སྒོ་ནས་ཏེ་ནེ་ཡིད་བཞིན་ནོར་བུ་སྒྲུབ་པའི་མཆོད་པ་ཕུལ་ནས་ཁོང་དང་པད་སེམས་ཐག་ཉེ་མོ་ཨ་ཟུག་ཆ་ཅེས་ཆ་བར་ཆ་ཅེས་དང་། ཏེ་ནེ་ཏེ་སོང་སྟེ་ཏེ་ནེ་ང་དང་ཏེ་ནེ་གདུལ་བྱ་བོ་ནང་འཕགས་པ་ཀུན་ཏུ་བཟང་པོ་ཏེ་ནེ་སྤྱོད་པ་ནང་བཞིན་ཅིག་ཏེ་ནེ་ང་དང་སྒོ་གསུམ་གྱི་སྤྱོད་པ་བོའང་རྒྱ་མཚོ་ནང་བཞིན་མཐར་སོན་པར་ཞིག་ཤོག་ཞུས་སེ་སྨོན་ལམ་བཏབ་སྟེ་ན་ག་ལ། མདོར་ན་ཡིད་བཞིན་ནོར་བུའི་ཏེ་ནེ་སྐུ་གསུང་ཐུགས་ཀྱི་བྱིན་རླབས་པོ་བཞག་སྟེ་ང་ཏི་སྤྱོད་པ་དང་ཅི་ཚང་མ་ཏེ་ནེ་འོ་ད་འཕགས་པ་ཀུན་ཏུ་བཟང་པོའི་སྤྱོད་པ་ནང་བཞིན་གྱི་ཡོང་བ་ཤོག་ཞུས་སེ་སྨོན་ལམ་བཏབ་སྟེ་ན། ད་ཏེ་མཇུག་མ་ཏེ་ནེ་རྨད་བྱུང་སྲས་བཅས་རྒྱལ་བའི་བྱིན་རླབས་དང་། རྟེན་འབྲེལ་བསླུ་བ་མེད་པའི་བདེན་པ་དང་། བདག་གི་ལྷག་བསམ་དག་པའི་མཐུ་སྟོབས་ཀྱིས། སྨོན་པའི་དོན་ཀུན་བདེ་བླག་མྱུར་འགྲུབ་ཤོག་ཅེས། རྨད་བྱུང་སྲས་བཅས་རྒྱལ་བའི་རྨད་དུ་བྱུང་བ་ཏེ་ནེ་ངོ་མཚར་བ་ད་ང་དང་ཨ་ཟུག་གོ་ད་མ་ཨ་ཟུག་གོ་དྲག་པོ་ཞུ་ཅེས་མ་ན་རྨད་དུ་བྱུང་བ་ཧ་ལ་ཤེས་པའི་རྒྱལ་བ་སྲས་དང་བཅས་པ་ཐམས་ཅད་ཀྱི་བྱིན་རླབས་དང་། ད་ང་ཏི་ཁེ་ཏོ་ང་དང་མདང་ནེ་ཞུས་སེ་ཡོད་ཀྱག། ང་དང་གོ་མ་ཏེ་ནེ་ དངོས་བརྒྱུད་ཀྱི་བླ་མ་རྣམས་ལ་གསོལ་བ་བཏབ་ཅེས་སྐུ་མདུན་དང་སྐུ་མདུན་ཡིད་བཞིན་ནོར་བུ་དེ་ནས་སྐུ་ཚེ་བརྟན་ཅེས་དང་དེ་ནས་ཐུགས་ཀྱི་བཞེད་དོན་ཐམས་ཅད་འབད་མེད་ལྷུན་གྱིས་འགྲུབ་ཅེས་སི་ཕིའ་དེ་ནས་དངོས་བརྒྱུད་ཀྱི་བླ་མ་རྣམས་ལ་དེ་ནས་གསོལ་བ་བཏབ། དེ་ཡོག་ནས་དེ་ནས་ང་དང་ཡི་དམ་མ་གསོལ་བ་བཏབ། དེ་ནས་སངས་རྒྱས་དེ་ནས་ཆོས་དགེ་འདུན་དཔའ་བོ་མཁའ་འགྲོ་ཆོས་སྐྱོང་སྲུང་མ་ཚང་མ་ལ་གསོལ་བ་བཏབ་སྟེ་ནག་ལ་དེ་གསོལ་བ་བཏབ་པ་ནང་བཞིན་ཞུས་ཟེར་ན་རྨད་བྱུང་སྲས་བཅས་རྒྱལ་བའི་དེ་བྱིན་རླབས་དེ་གསོལ་བ་བཏབ་པ་ནང་བཞིན་ཁོང་བྱིན་གྱིས་བརླབས་ཅེས་དང་གཅིག་རྨད་བྱུང་སྲས་བཅས་རྒྱལ་བའི་བྱིན་རླབས་དང་རྟེན་འབྲེལ་བསླུ་བ་མེད་པའི་བདེན་པ། དེ་ནས་རྟེན་འབྲེལ་བསླུ་བ་མེད་པའི་བདེན་པ་ཞུ་ཅིག་དང་མཉམ་པོ་རྟེན་འབྲེལ་དེ་ནས་ང་དང་གསོལ་བ་བཏབ་མཁན་པོ་བསླུ་བ་མེད་པ་དེ་ནས་ང་དང་སྨིན་པར་ཤོག་ཞུ་བ་ཚུགས། རྟེན་འབྲེལ་བསླུ་བ་མེད་པའི་བདེན་པ་དེ་ནས་བདེན་པའི་ང་དང་དོན་དམ་པའི་དེ་ནས་ང་དང་གསོལ་བ་བཏབ་མཁན་ནང་བཞིན་ཞུ་ཟེར་ན་རྟེན་འབྲེལ་བསླུ་བ་མེད་པའི་བདེན་པ་དང་། དེ་ནས་བདག་གི་ལྷག་བསམ་དེ་ནང་བཞིན་དེ་ནས་ངའི་ལྷག་བསམ་དཀར་བའི་ཐོག་ནས་སྙིང་ཁོང་རུས་པའི་གཏིང་ནས་དེ་ནས་སེམས་པ་དྲང་པོའི་ཐོག་ནས་དེ་ནས་གསོལ་བ་བཏབ་པ་ནང་བཞིན་བདག་གི་ལྷག་བསམ་བཏབ་པའི་མཐུ་སྟོབས་ཀྱིས་ཞུ་ཅིག་དང་མཉམ་པོ་ངའི་སྙིང་ཁོང་རུས་པའི་གཏིང་ནས་ལྷག་བསམ་དཀར་བའི་ཐོག་ནས་ཡང་ན་ང་དང་དེ་ནས་སེམས་པ་དྲང་པོའི་ཐོག་ནས་དེ་ནས་སྨོན་ལམ་བཏབ་མཁན་ནི་མཐུ་སྟོབས་ལ་དེ་ནས་དེ་སི་སྟོབས་ལ་བརྟེན་ནས་སྨོན་པའི་དོན་ཀུན་བདེ་བླག་མྱུར་འགྲུབ་ཤོག། དེ་ནས་ང་ཞིག་ཀ་ཟུག་ཞིག་སྨོན་ཏེ་ཡོད་ན་ཀ་བོ་སྨོན་པ་དེ་ཅི་སྨོན་ཏེ་ཡོད་ཀྱག་ཞུ་ན་ང་དང་སྐུ་མདུན་ཡིད་བཞིན་ནོར་བུ་དེ་ནས་སྐུ་ཚེ་བརྟན་ཅེས་དང་ཁོང་ཐུགས་ཀྱི་བཞེད་དོན་ཐམས་ཅད་འབད་མེད་ལྷུན་གྱིས་འགྲུབ་ཅེས་སི་ང་དེ་སྨོན་ལམ་གོ་བ་བཏབ་སྟེ་ནག་ལ་དེ་བཏབ་མཁན་ནི་སྨོན་པའི་དོན་ཀུན་དེ་ནས་བདེ་བླག་མྱུར་འགྲུབ་ཤོག་ཞུ་ཟེར། དེ་དོན་ཀུན་དེ་ནས་བཀྲ་ཤིས་པའི་ངང་ནས་མྱུར་དུ་དེ་ནས་མགྱོགས་པ་འགྲུབ་པར་ཤོག་ཞུ་ཟེར་ན་ལྟེ་བ་ཨ་ཟུག་ཞུ་ཟེར་ནག་ལ། ད་རྨད་བྱུང་སྲས་བཅས་རྒྱལ་བའི་བྱིན་རླབས་ཞུ་མཁན་གཅིག་ཞུ་རོ། རྟེན་འབྲེལ་བསླུ་བ་མེད་པ། རྨད་བྱུང་སྲས་བཅས་རྒྱལ་བའི་བྱིན་རླབས། རྟེན་འབྲེལ་བསླུ་བ་མེད་པའི་བདེན་པ། བདག་གི་ལྷག་བསམ་བཏབ་པའི་མཐུ་སྟོབས་དེ་གསུམ་ལ་བརྟེན་ནས་དེ་ནས་ཁེ་ཏོག་ག་དེ་ནས་ང་དེ་སྨོན་ལམ་བཏབ་མཁན་ཚང་མ་དེ་ནས་དོན་ཚང་མ་སྨོན་ལམ་གྱི་དོན་ཚང་མ་བདེ་བླག་ངང་དེ་ནས་བཀྲ་ཤིས་པའི་ངང་དེ་ནས་འགྲུབ་པར་ཤོག་ཞུ་ཟེར། ཁེ་ཏོག་ང་དང་སྨོན་ལམ་བཏབ་མཁན་པོ་དག་ས་ཞུ་མཁན་ཚོགས་ས་སྐུ་མདུན་ཡིད་བཞིན་ནོར་བུ་སྐུ་ཚེ་བརྟན་ཅེས་དང་ཐུགས་ཀྱི་བཞེད་དོན་ག་ཟུག་ཞིག་ཡོད་ན་དེ་ཐམས་ཅད་འབད་མེད་ལྷུན་གྱིས་འགྲུབ་ཅེས་སི་ང་དེ་སྨོན་ལམ་བཏབ་སྟེ་ན་དེ་ནང་བཞིན་གྱིས་འགྲུབ་པར་ཤོག་ཞུ་ཟེར་ན། དེ་འོ་ན་ལ་སྐྱོད་པ་ད་ཡི་ན་ག་དེ་ནས་ང་དང་སྐུ་མདུན་ནས་དེ་ནས་ཞབས་བརྟན་པོ་མདོར་བསྡུས་སོགས་ཤིག་བཅོས་ཟེར་ན་ཞུ་ཚར་ཏེ་ཡིན་ཞུ་ཅེས་ཟེར་ན་ལ་སྐྱོད་པ་ད་ང་དང་དུས་རྒྱུན་ནས་སྐུ་མདུན་ནས་ཞབས་བརྟན་བཏོན་ན་ཅིག་དང་མཉམ་པོ་རང་ར་ད་ལོ་དེ་ནས་བསམ་པའི་ན་གཉིས་ཀ་ཨི་ཟུག་གི་ནོག་ལ་ཨ་ཟུག་ད་པུ་ར་ཚིག་དེ་ནས་ང་དང་རེ་རེ་བཅོས་ཟེར་ཨ་ཟུག་མ་ཆ་ན་དེ་ནས་ཚིག་སྒྲོག་སྒྲོག་པའི་ཨི་ཟུག་ཞིག་ནོག་ཨི་ཀ་ཨི་ཟུག་ཞིག་ནོག་ཨི་ཀ་ཨི་ཟུག་ཨི་ཀ་དེ་ནས་ང་དང་ལ་དངོས་བརྒྱུད་ཀྱི་བླ་མ་རྣམས་ལ་གསོལ་བ་བཏབ་པ་ནོག། ད་ཡི་ཚིག་ཀ་དྲང་དེ་ནས་དཔའ་བོ་མཁའ་འགྲོ་དེ་ནས་སངས་རྒྱས་ཆོས་དགེ་འདུན་དེ་ནས་ཆོས་སྐྱོང་སྲུང་མ་ད་ཡི་ཚང་མ་གསོལ་བ་བཏབ་པ་ད་ལ་བསམ་གང་ཚུགས་སུ་བློ་ཤར་ཏེ་དེ་ནས་རང་བསམ་པ་ཙ་པིག་སེ་བཏང་ཐུབ་སྟེ་ཁོ་བཏོན་ན་དེ་ནས་ང་དང་མ་བྱིན་རླབས་ཆེན་མོ་ཡོད་དེ་ནང་ལ་དེ་བྱིན་རླབས་ཆེན་མོ་ཡོད་དེ་ན་དེ་ནས་ང་དང་བསོད་ནམས་མང་རྒྱ་ཆེན་མོ་བསགས་ཀྱག་ལ། འོ་ཟུག་ཞིག་ཡིན། དེ་ནས་ཡི་ཀ་གལ་ཏེ་ཆད་པ་ནོར་བ་འཁྲུལ་བ་དེ་ཟུག་མང་པོ་སོང་སྟེ་ཡོད་འགྲོ། ཏན་ཏན་ཆང་ཆ་ཆེ་ནོག་སོང་སྟེ་ཡོད་འགྲོ། དེ་སོང་སྟེ་ན་ཚང་མ་ལ་དེ་ནས་བཤགས་པ་རྣམས་ཟེར་ཏེ་ན་ཞུ་ཅེས་ཡིན། ཞུས་པ་ས་ན་ད་ང་དང་ཡི་སྐུ་མདུན་ནས་ཞབས་བརྟན་བཏོན་ཅེས་གཅིག་པོ་མན་པ་དེ་ནས་སྐུ་མདུན་ནས་ཞབས་བརྟན་བཏོན་ཀ་ནང་བཞིན་ཡི་ཀ་དེ་ནས་ང་དང་ཕྱག་ན་པདྨོའི་བྱིན་རླབས་བདུད་རྩིའི་རྒྱུན། བདག་སོགས་སྙིང་གི་ཟུངས་སུ་བཀའ་བཞིན་སྒྲུབ་པའི་མཆོད་པ་རབ་མཉེས་ནས་ཞུས་སུ་དོ། བཀའ་བཞིན་སྒྲུབ་ཅེས་སི་མཆོད་པ་ཞིག་ང་དང་ཕུལ་དགོས་ས་ནོག་ལ། སྐུ་མདུན་ནས་བཀའ་བཞིན་སྒྲུབ་པའི་མཆོད་པ་ཞིག་ང་དང་སྐུ་མདུན་ནས་གསུང་མཁན་ནང་བཞིན་དེ་ནས་ང་དང་སྒྲུབ་པའི་མཆོད་པ་པོ་ཞིག་སྐུ་མདུན་ནས་གསུང་མཁན་ནང་བཞིན་ང་དེ་ཉན་ཏེ་ལག་ལེན་ཀ་ཁྱོངས་སེ་དེ་ནས་སྐུ་མདུན་ཐུགས་མཉེས་པོ་ཅོ་ཅེས་པོ་བཀའ་བཞིན་སྒྲུབ་པའི་མཆོད་པ་ནང་ག་ལ་སྐྱོད་པ་ས་ན་དེ་ནས་སྐུ་མདུན་ནས་ང་དང་ཙམ་ཞིག་བཀའ་སློབ་སལ། དེ་ནས་ང་དང་ན་ནིང་ཡ་རུ་ན་ལ་དྭགས་ཕེབས་སེ་མ་མང་པོ་བཀའ་སློབ་སལ། ཀ་བོ་བཀའ་སློབ་གཅིག་དང་མ་ཧྲན་ཏེ་སལ་ལ་ཛད་དེ་ན་ཀ་བོ་ལ་དྭགས་པ་ཁྱེད་ཚང་མ་དེ་ནས་ཕྱག་འཚལ་ལོ་ཕྱག་འཚལ་ལོ་ཟེར་ཅེས་གཅིག་པོ་མན་པ་བདེན་པའི་དེ་ནས་ནང་པའི་ཆོས་སི་ཐོག་ཁ་ཁྱོད་རང་སློབ་སྦྱོང་ཅོ་དགོས་ས་ནོག་ཧེ། ནང་པའི་ཆོས་པོ་སྦྱང་དགོས་ས་ནོག་ཧེ། ནང་པའི་ཆོས་པོ་ཤེས་ནས་དད་པ་ཐོབ་དགོས་ས་ནོག། ཁྱོད་རང་གང་ཐུབ་ཐུབ་ནང་པའི་ཆོས་སྦྱོང་། དེ་ནས་ནང་པའི་ཆོས་སི་ཐོག་ཁ་བགྲོ་གླེང་ཅོ་ཟེར་དུས་སྐུ་མདུན་ནས་མ་མང་པོ་གསུངས་ཏེ་ན་ག་ལ་ན་ནིང་ཡ་རུ་ན་དམིགས་བསལ་ལས་ང་དང་སྤེ་ཤལ་ཅོས་སེ་གསུང་བ་ཛད་དེ་ན་སྐྱོད་པ་དེ་ཚང་མ་ང་དེའི་སེམས་མི་ཁ་བོར་ཏེ་ད་ལོ་ཡང་སྐུ་མདུན་ཕེབས་ཟ་ནས་ང་ཚོས་ཨི་ཟུག་ཞིག་ཅོས་པིན་ཟེར་ཏེ་ང་དང་སྐུ་མདུན་ན་དེ་ནས་ཨི་ཟུག་གི་གཟིགས་ར་ཕུལ་ཅེས་ཤིག་ཡོང་ཅེས་ཤིག་ཡོད་ན་ཅོ་ཐུབ་སེ་ཡོད་ན་དེ་ནས་སྐུ་མདུན་བཀའ་བཞིན་སྒྲུབ་པའི་མཆོད་པ་བདེན་པའི་དེ་མཉེས་ས་ནོག་ལ། མཉེས་པོ་འབྱུང་ཅེས་སྐུ་མདུན་ཐུགས་ཐད་ན་དེ་ཀ་ནས་ཐུགས་ཐད་ད་ནོག་མ་ནས་དེ་ནས་སྐུ་མདུན་ད་ལོ་ཕེབས་ཟ་ནས་ང་དེ་ང་ཞའི་སྐུ་མདུན་ཕེབས་ཅེས་སི་ཕིའ་ལམ་ཨི་ཟུག་ཞིག་ཅོས་སོད། ཕོ་བྲང་ཨི་ཟུག་རི་པེར་ཅོས་སོད། སྐུ་མདུན་ཕེབས་ཅེས་སི་ཕིའ་ང་ཞའི་ཨ་བོ་ཞེས་མི་མང་ངུན་འཛོམས་སེ་དེ་ཀ་ང་ཞའི་ཨི་ཟུག་ཚོགས་འདུ་ཞིག་ཅོས་སོད། མི་མང་ངུན་འཛོམས་སེ་དེ་ནས་སྐུ་མདུན་ཕེབས་ཅེས་སི་ཕིའ་དེ་ནས་ང་ཞའི་ཡོ་ཡོ་ཞེས་ཡར་རྒྱས་བཏང་སོད། ཨ་ཟུག་ཅོས་སོད་ཨི་ཟུག་ཅོས་སོད་ཟེར་ན་དེ་བོ་ཚང་མ་རྒྱལ་ལ་ད་ནོག་པ། ཡིན་ནའང་དེ་བཀའ་བཞིན་སྒྲུབ་པའི་མཆོད་པ་རབ་མཉེས་ཟེར་མཁན་ནི་ཆ་མ་ཀ་བོ་ཁྱེད་དེ་ན་ ན་བཀའ་བཞིན་སྒྲུབ་པའི་མཆོད་པ་ཟེར་ན་སྐུ་མདུན་ནི་གསུང་མཁན་ནང་བཞིན་བཀའ་ཅི་གསུང་མཛད་ཟེར་ན་སྐུ་མདུན་ཐུགས་ཐད་ན་ཐུགས་ངེས་ན་སྐུ་མདུན་ནི་ང་ཏང་འོ་ད་བཀའ་སློབ་པོ་ནང་པའི་ཆོས་སེ་སློབ་སྦྱོང་ཅོ་ཨི་ཟུག་ཅོ་ཨ་ཟུག་ཅོ་ཟེར་ཏེ་ང་ཏང་མང་པོ་གསུང་དེ་ནང་ལ་དེ་ནང་བཞིན་ཅིག་ང་ཏང་ཅོ་སེ་ཨ་ཟུག་ཡོད་ན། དེ་ནི་སྐུ་མདུན་ཐུགས་མཉེས་ས་ནོག་ཐུགས་རྒྱལ་ས་རྒྱག་དེ་ནི་བདེན་པའི་སྐུ་མདུན་སྐུ་ཚེ་བརྟན་ཅེས་དང་དེ་ཚང་མ་དེ་ཀ་ནས་ཡོང་རྒྱག་ལ། འོ་ཟུག་ཞིག་ཡིན། དེ་ནི་ཚང་མ་ལ་ཐུགས་རྗེ་ཆེ་ཞུ་ལེ།